ܫܠܡܐ ܥܠܝܟܘܢ ܝܠܘܦ̈ܢ ܚܒܝܒ̈ܐ. ܕܥܪܚ ܚܕܐ ܓܗܐ ܐܚܪܬܐ ܡܢܝܟܘܢ، ܡܟܡܠܚ شرح ܕܝܢ ܕܐܝܬ ܗܘܐ ܠܢ ܠܐܟܐ، ܝܥܝܬ̈ܐ ܟܝܢܝ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ. ܘܡܘܕܟܪ ܗܘܐ ܠܝ ܐܠܝܟܘܢ ܦܢܝܬܐ ܕܥܘܐ ܘܥܣܒ̈ܐ ܛܘܪ̈ܝܐ ܝܠܗ ܡܢ ܐܢܢܩܝ̈ܐ ܕܝܥܝܬ̈ܐ ܟܝܢܝ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ، ܘܦܢܝܬܐ ܕܥܣܒ̈ܐ. ܦܢܝܬܐ ܕܥܘܐ ܘܥܣܒ̈ܐ ܛܘܪ̈ܝܐ ܩܡ ܫܪܚܢܗ ܐܠܝܟܘܢ، ܘܐܡܝܪܢ ܐܝܬܠܗ ܬܠܬܐ ܟܢܘܫܝܬ̈ܐ ܡܢ ܥܘܐ. ܦܐ ܐܢܐ ܥܘܐ ܩܡ ܡܕܟܪܚ ܠܗ ܐܠܝܟܘܢ ܓܘ ܕܪܣܐ ܕܥܒܪ ܗܘܐ ܠܗ، ܬܢܝܢ ܐܠܝܟܘܢ ܒܨܘܪܬܐ ܟܪܝܬܐ، ܐܝܬܠܢ ܥܘܐ ܦܬܝܚܐ ܘܥܘܐ ܬܩܘܠܐ ܕܚܝܨܘܬܐ ܘܥܘܐ ܚܝܨܐ. ܦܐ ܐܟܐ ܚܙܐ ܠܘܟܘܢ ܟܠ ܚܕ ܡܢ ܕܝܗ ܦܪܩܝܬܘܢ ܠܗ ܒܝܢ ܥܘܐ ܐܚܪܢܐ. ܐܝܬܠܘܟܘܢ ܥܘܐ ܦܬܝܚܐ، طبعا ܗܘܝ ܒܟܡܝܘܬܐ ܫܛܝܚܘܬܐ ܕܝܗܢ 48 ܓܘ 100. ܐܟܐ ܐܝܬܠܢ ܥܘܐ ܬܩܘܠܐ ܕܚܝܨܘܬܐ، ܡܐܟ ܕܐܡܪܚ، ܫܩܠܐ ܒܟܡܝܘܬܐ ܕ16 ܓܘ 100. ܐܟܐ ܐܝܬܠܢ ܥܘܐ ܚܝܨܐ، ܐܦ ܐܝܐ ܫܩܠܐ ܟܡܐ ܓܘ 100؟ ܐܝܬܠܢ 36 ܓܘ 100 ܝܠܘܦ̈ܢ ܚܒܝܒ̈ܐ. ܕܥܪܚ ܚܕܐ ܓܗܐ ܐܚܪܬܐ، ܐܝܐ ܦܠܚܬܐ ܕܝܥܝܬ̈ܐ ܟܝܢܝ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ، ܐܡܪ ܗܘܐ ܠܝ ܛܠܝܟܘܢ ܝܠܗ ܦܢܝܬܐ ܕܥܘܐ ܘܥܣܒ̈ܐ ܛܘܪ̈ܝܐ، ܠܐ، ܘܐܝܬܠܢ ܠܐܟܐ ܦܢܝܬܐ ܕܥܣܒ̈ܐ. ܐܬܚ ܚܙܚ ܦܢܝܬܐ ܕܥܣܒ̈ܐ ܕܐܟܝ ܗܘܝܐ ܠܢ. ܫܘܦܐ ܩܕܡܝܐ ܦܢܝܬܐ ܕܥܘܐ ܘܥܣܒ̈ܐ ܛܘܪ̈ܝܐ، ܐܡܪ ܗܘܐ ܠܝ ܛܠܝܟܘܢ، ܕܪܓܐ ܕܚܡܝܡܘܬܐ ܗܘܝܐ ܒܨܘܪܬܐ ܓܘ ܕܝܗ، ܒܬ ܩܝܛܐ، ܝܥܢܝ ܗܘܝܐ ܬܩܘܠܬܐ، ܘܡܐܟ ܕܐܡܪܚ ܒܣܬܘܐ ܫܘܦܢ̈ܐ ܕܝܗܢ ܗܘܝ ܩܪܝܪ̈ܐ. ܟܡܝܘܬܐ ܕܡܛܪܐ طبعا ܗܘܝܐ ܒܝܢ 500 ܠ 2000 ܡܠܝܡ ܫܬܐܝܬ ܕܢܦܠܝ ܓܘ ܕܝܗ. ܐܟܐ ܐܝܬܠܢ ܦܢܝܬܐ ܕܥܣܒ̈ܐ، ܐܟܐ ܐܬܚ ܚܙܚ ܕܐܟܝ ܝܠܗ ܫܘܦܢ̈ܐ ܕܝܗܢ، ܗܘܝ ܝܥܝܬ̈ܐ ܐܟܐ ܓܘ ܦܢܝܬܐ ܦܠܝܡܬܐ. ܝܠܘܦ̈ܢ، ܐܝܟܐ ܗܘܝ ܠܢ ܐܢܐ ܝܥܝܬ̈ܐ؟ ܓܘ ܦܢܝܬܐ ܦܠܝܡܬܐ، لازم ܝܕܥܝܬܘܢ ܗܘܝܐ ܓܘ ܦܢܝܬܐ ܦܠܝܡܬܐ. ܘܐܟܐ ܛܦܣܢܝ ܓܘ ܦܢܝܬܐ ܕܒܘܫ ܝܨܝܦܐ، ܡܐܟ ܕܐܡܪܚ ܐܟܐ، ܠܪܥܝܬܐ ܓܘ ܐܩܠܝܡܐ، ܘܚܠܦܝ ܝܥܝܬ̈ܐ ܘܕܝܠܝܬ̈ܐ ܕܝܗܢ، ܝܥܝܬ̈ܐ ܝܠܘܦ̈ܢ ܘܕܝܠܝܬ̈ܐ ܕܝܗܢ، ܚܠܦܝ ܠܦܘܬ ܫܘܦܐ، ܡܐܟ ܕܐܡܪܚ، ܡܢ ܐܩܠܝܡܐ، ܠܦܘܬ ܫܘܦܝܗܢ ܡܢ ܐܩܠܝܡܐ ܝܠܘܦ̈ܢ ܚܒܝܒ̈ܐ. ܘܐܬܚ ܚܙܚ ܠܐܟܐ ܟܡܝܘܬܐ ܕܡܛܪܐ، ܡܐܟ ܕܐܡܪܚ، ܙܝܕܐ ܐܠ ܕܟܡܐ؟ ܠ 200 ܡܠܝܡ. ܟܡܝܘܬܐ ܕܡܛܪܐ ܢܦܠܝ ܓܘ ܐܗܐ ܦܢܝܬܐ. ܐܟܐ ܒܬ ܐܡܪܚ ܟܡܝܘܬܐ ܕܡܛܪܐ ܙܝܕܝ ܠ 200 ܡܠܝܡ. 200 ܡܠܝܡ ܝܠܘܦ̈ܢ. ܘܐܟܐ ܐܝܬܠܘܟܘܢ، ܡܐܟ ܕܐܡܪܚ، ܓܘ ܬܚܘܒܐ ܕܦܢܝܬܐ ܛܘܪܝܬܐ، ܐܟܐ، ܡܐܟ ܕܐܡܪܚ ܢܝ، ܗܘܝܐ ܟܡܐ تقريبا ܟܡܝܘܬܐ ܕܡܛܪܐ ܓܘ ܬܚܘܒܐ ܕܦܢܝܬܐ، ܓܘ ܬܚܘܒܐ ܕܝܗ، الحدود ܕܝܗ ܟܡܐ ܗܘܝܐ ܓܘ ܬܚܘܒܐ، ܟܡܝܘܬܐ ܕܡܛܪܐ، ܘܡܛܪܐ ܢܦܠܝ ܓܘ ܬܚܘܒܐ، ܝܥܢܝ الحدود ܕܐܗܐ ܦܢܝܬܐ ܗܘܝܐ تقريبا ܝܠܘܦ̈ܢ ܗܘܝܐ ܟܡܐ؟ ܡܐܟ ܕܐܡܪܚ 400 ܡܠܝܡ. ܝܥܢܝ الحدود، ܐܢ ܓܘ ܦܢܝܬܐ ܒܓܢܗ ܕܝܗ ܗܘܝ ܟܡܝܘܬܐ ܕܡܛܪܐ 200، ܘܐܟܐ ܗܘܝܐ 400 ܝܠܘܦ̈ܢ. ܘܐܟܐ ܡܢ ܕܐܡܪܚ ܡܢ ܬܚܘܒ̈ܐ ܓܪܒܝܝ̈ܐ، ܐܟܐ ܐܝܬܠܢ ܡܢ ܝܥܝܬ̈ܐ ܒܘܫ ܡܫܘܡܗ̈ܐ ܕܐܗܐ ܦܢܝܬܐ ܝܠܗ، ܘܡܢ ܝܥܝܬ̈ܐ ܒܘܫ ܡܫܘܡܗ̈ܐ ܕܐܗܐ ܦܢܝܬܐ، ܩܨܕܐ ܝܠܗ ܐܝܢܝ ܦܢܝܬܐ؟ ܕܥܣܒ̈ܐ ܝܠܗ ܦܪܚ. ܐܘܐ سؤال ܗܘܐ ܐܬܝܐ ܚܫܝܬܐ ܝܠܘܦ̈ܢ. ܐܢܝܡܘܢ. ܐܢܝܡܘܢ. ܐܟܐ ܐܝܬܠܢ ܝܠܘܦ̈ܢ ܚܒܝܒ̈ܐ. ܬܢܝܢ ܐܠܝܟܘܢ ܚܕܐ ܓܗܐ ܐܚܪܬܐ، ܦܢܝܬܐ ܕܥܣܒ̈ܐ، ܐܢܐ ܦܢܝܬ̈ܐ طبعا ܗܘܝ ܝܥܝܬ̈ܐ ܓܘ ܗܕܐ ܦܢܝܬܐ، طبعا ܦܢܝܬܐ ܦܠܝܡܬܐ، ܘܛܦܣܢܝ ܓܘ ܦܢܝܬܐ ܒܘܫ ܝܨܦܝ ܠܪܥܝܘܬܐ ܓܘ ܐܩܠܝܡܐ، ܘطبعا ܚܠܦܝ ܝܥܝܬ̈ܐ ܓܘ ܕܝܠܝܬ̈ܐ ܕܝܗܢ ܠܦܘܬ ܫܘܦܢ̈ܐ. ܝܥܢܝ طبعا ܕܝܠܝܬ̈ܐ ܕܝܗܢ ܚܠܦܝ ܠܦܘܬ ܫܘܦܢ̈ܐ ܕܐܩܠܝܡܐ ܕܗܘܝ، ܟܠܗ ܠܐ ܗܘܝ مثلا ܡܬܘܐ ܠܚܕ ܕܣܚܐ، ܘܟܡܝܘܬܐ ܕܡܛܪܐ ܕܢܦܠܝ ܠܢ ܓܘ ܗܕܐ ܦܢܝܬܐ ܙܝܕܝ ܐܠ 200 ܡܠܝܡ. ܒܣ ܐܢ ܟܡܝܘܬܐ ܕܡܛܪܐ ܕܚܙܚ ܠܗ ܬܚܘܒܐ ܕܐܗܐ ܦܢܝܬܐ ܟܡܐ ܗܘܝ؟ ܗܘܝ 400 ܡܠܝܡ. ܘܡܢ ܝܥܝܬ̈ܐ ܒܘܫ ܡܫܡܗ̈ܐ ܕܗܕܐ ܦܢܝܬܐ ܝܠܘܦ̈ܢ ܚܒܝܒ̈ܐ ܝܠܗܝ ܝܥܝܬ̈ܐ ܕܐܢܝܡܘܢ. ܝܠܘܦ̈ܢ، ܐܢܐ ܝܠܗ ܐܝܬܠܘܟܘܢ ܠܐܟܐ ܐܘܐ واجب ܕܝܥܝܬܐ ܟܝܢܝܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܘܐܡܝܪܝ ܛܠܘܟܘܢ ܝܥܝܬܐ ܟܝܢܝܐ ܝܠܘܦܢ ܚܒܝܒ̈ܐ، ܝܠܗ ܐܢܝ ܝܥܝܬܐ ܕܪܘܝ ܒܠܐ ܡܐ ܕܡܕܚܠ ܒܪܢܫܐ ܓܘ ܙܪܘܥܬܐ ܕܝܗܝ. ܘܐܢܐ ܝܥܝܬܐ ܟܝܢܝܐ طبعا ܟܐ ܚܙܚ ܠܗ ܓܘ ܫܘܦܢ̈ܐ ܕܗܘܝ ܛܘܪ̈ܝܐ، ܘܡܐܟ ܕܐܡܪܚ ܣܢܩܝ ܐܠܬ ܢܦܠܬܐ ܕܟܡܝܘܬܐ ܕܡܛܪܐ ܥܠܝܗܝ. ܘܗܪ ܗܕܟ ܝܠܘܦܢ ܚܒܝܒ̈ܐ ܩܡ ܡܕܟܪܚ ܠܘܟܘܢ ܐܢܐ ܦܢܝܬܐ ܘܡܕܟܪܝ ܐܠܘܟܘܢ ܐܕܫ̈ܐ ܕܥܘܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܘܐܘܐ موضوع ܕܝܢ ܝܠܘܦܢ ܚܒܝܒ̈ܐ ܦܪܩܐ ܝܠܗ ܗܕܟܐ. ܘܫܩܠܚ ܒܬܪ ܗܕܟ ܡܒܘܥܐ ܕܡܥܠܐ ܡܝܝܐ ܓܘ ܥܝܪܩ. ܐܚܢܝ ܡܢ بداية ܝܘܢ ܫܪܚܬ ܐܠܘܟܘܢ ܡܒܘܥܐ ܘܡܥܠܐ ܡܝܝܐ، ܒܣ ܐܝܟܐ ܫܩܝܠܐ ܗܘܐ ܠܢ؟ ܩܡ ܫܩܠܚ ܗܘܐ ܠܗ ܓܘ ܐܘܚܕܢܘܬܐ ܕܥܝܪܩ. ܒܣ ܐܟܐ ܐܝܬܠܢ ܐܡܝܪܝ ܛܠܘܟܘܢ جغرافيا ܕܐܩܠܝܡܐ ܘجغرافيا ܕܥܝܪܩ ܝܠܗ ܦܪܝܫܬܐ ܡܘܚܕܕܐ. ܝܥܢܝ مثلا جغرافيا ܟܝܢܝܬܐ ܕܥܝܪܩ ܟܠܗ ܠܐ ܝܠܗ ܡܐܟ جغرافيا ܟܝܢܝܬܐ ܕܐܩܠܝܡܐ ܕܟܘܪܕܣܬܢ. طبعا ܐܝܬ ܦܘܪܫܢܐ ܒܝܢܬܐ ܕܝܗ، ܡܢ ܫܘܦܐ جغرافيا ܕܝܗ، ܡܢ ܢܦܠܬܐ ܕܝܗ ܠܚܘܕܪܐ ܕܦܬܝܘܬܐ، ܡܢ ܡܐܟ ܕܐܡܪܚ خطوط ܕܝܘܪܟܐ ܕܢܦܠܐ ܠܗ، ܡܢ ܕܪܓܐ ܕܚܡܝܡܘܬܐ، ܡܢ ܫܘܦܢ̈ܐ، ܡܢ ܕܫܝܬܐ، ܡܢ ܛܘܪ̈ܢܐ، ܡܢ ܪܓܘܠܐ، ܡܢ ܟܠ ܡܐܟ ܕܐܡܪܚ ܫܛܚܘܬܐ ܕܐܝܬ ܓܘ ܐܘܚܕܢܘܬܐ ܟܠܗ، طبعا ܦܪܝܫܬܐ ܝܠܗ ܡܢ ܫܛܚܘܬܐ ܐܚܪܢܐ ܕܐܝܬܠܢ ܓܘ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܘܗܪ ܗܕܟ ܫܩܠ ܗܘܐ ܠܢ ܝܠܘܦܢ ܚܒܝܒ̈ܐ ܡܥܠܐ ܡܝܝܐ ܓܘ ܐܘܚܕܢܘܬܐ ܕܥܝܪܩ، موارد مائية ܕܝܢ ܡܐܝܟܐ ܝܠܗ. ܗܪ ܗܕܟ ܓܘ ܐܩܠܝܡܐ ܕܟܘܪܕܣܬܢ ܐܝܬܠܢ ܡܥܠܐ ܘܡܒܘܥܐ ܡܝܝܐ ܓܘ ܐܩܠܝܡܐ. ܝܥܢܝ درس ܕܐܕܝܘܡ ܕܝܘܚ ܫܪܚܐ ܠܗ ܝܠܗ ܓܘ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܡܒܘܥܐ ܘܡܥܠܐ ܡܝܝܐ، ܡܒܘܥܐ ܘܡܥܠܐ ܡܝܝܐ ܓܘ ܐܩܠܝܡܐ ܟܘܪܕܣܬܢ ܕܥܝܪܩ. ܝܠܘܦܢ، ܡܒܘܥܐ ܝܥܢܝ ܡܐܝܟܐ ܝܠܗ مصدر ܕܡܝܐ ܕܐܝܬ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܚܢܝ ܟܠܢ ܝܕܥܚ ܡܒܘܥܐ ܘܡܥܠܐ ܡܝܝܐ ܓܘ ܐܩܠܝܡܐ ܕܟܘܪܕܣܬܢ ܝܠܗ ܡܢܕܝ ܩܕܡܝܐ ܥܠ ܡܐ ܐܝܬܟܠܝ ܐܢܐ ܡܥܠܐ ܡܝܝܐ ܓܘ ܕܥܝܪܩ. ܐܝܢܐ معتمدي ܠܢ، ܝܢ ܐܚܢܝ معتمدܚ ܐܠܝܗܝ ܡܢ ܟܡܝܘܬܐ ܕܢܦܠܬܐ ܕܡܛܪܐ ܝܠܘܦܢ ܚܒܝܒ̈ܐ، ܘطبعا ܟܡܝܘܬܐ ܕܬܠܓܐ ܕܢܚܬܝ ܠܢ ܥܕܢܐ ܕܦܫܪܬܐ ܕܝܗܝ ܓܘ ܝܪܚܐ ܕܢܝܣܢ. ܐܢܐ ܐܕܫ̈ܐ ܟܠܝܗܝ ܝܠܗܝ ܡܐܟ ܕܐܡܪܚ مصدر ܕܡܝܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܦܐ ܐܟܐ ܠܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܝܠܘܦܢ ܚܒܝܒ̈ܐ ܬܪܝ ܡܐܟ ܕܐܡܪܚ ܡܥܠ̈ܐ ܐܢܢܩܝ̈ܐ، ܘܝܠܗܝ ܡܝܐ ܥܘܒܝܐ ܘܡܝܐ ܫܛܚܝܐ. ܝܥܢܝ ܡܨܚ ܐܡܪܚ ܐܩܠܝܡܐ ܟܘܪܕܣܬܢ ܕܥܝܪܩ ܬܪܝܢ ܐܕܫ̈ܐ ܡܢ ܡܥܠ̈ܐ ܡܝܝ̈ܐ. ܝܢ ܦܠܓܝ ܠܬܪܝܢ ܐܕܫ̈ܐ ܡܢ ܡܥܠ̈ܐ ܡܝܝ̈ܐ. ܐܝܬܠܢ ܚܕ ܡܝܐ ܥܘܒܝܐ، ܘܬܪܝ ܐܝܬܠܢ ܡܝܐ ܫܛܚܝܐ. ܐܢܐ ܝܠܗ ܬܪܝ ܡܥܠ̈ܐ ܡܝܝ̈ܐ ܓܘ ܐܘܚܕܢܘܬܐ ܕܥܝܪܩ. طبعا ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܝܠܗ ܥܬܝܪܐ ܡܢ ܡܥܠ̈ܐ ܡܝܝ̈ܐ. ܐܟܐ ܡܐܟ ܕܐܡܪܚ ܡܥܠ̈ܐ ܡܝܝ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܬܟܠ ܥܠ ܟܡܝܘܬܐ ܕܢܦܠܬܐ ܕܡܛܪܐ ܘܒܪܕܐ ܘܬܠܓܐ ܕܦܝܫܝ ܦܫܝܪ̈ܐ ܓܘ ܦܢܝܬܐ ܕܚܙܚ ܠܗ ܓܘ ܦܢܝܬܐ ܛܘܪܝܬܐ ܦܪܝܫܐܝܬ. ܐܝܡܢ ܕܢܦܠܝ ܠܢ ܝܠܘܦܢ ܚܒܝܒ̈ܐ ܐܢܐ ܐܕܫ̈ܐ ܡܢ ܢܦܠܝܬܐ ܓܘܝܗܝ، ܘܐܟܐ ܡܐܟ ܕܚܙܚ ܡܝܐ ܫܛܚܝܐ ܘܡܝܐ ܥܘܒܝܐ ܬܟܠܝ ܐܠܬ ܕܐܢܐ ܟܡܝܘܬܐ ܕܢܦܠܬܐ ܗܝ ܕܡܥܒܕ ܠܗܝ ܡܢ ܬܪܨܬܐ ܕܢܗܪ̈ܐ ܘܦܥܘܢ̈ܐ ܕܝܗܝ. ܘܐܬܐ ܚܙܚ ܕܝܗ ܝܠܘܦܢ ܚܒܝܒ̈ܐ، ܐܟܐ ܐܝܬܠܢ ܡܝܐ ܥܘܒܝܐ ܘܡܝܐ ܫܛܚܝܐ. ܬܟܠܝ ܐܢܐ ܡܥܠ̈ܐ ܥܠ ܟܡܝܘܬܐ، ܐܡܪܝ ܛܠܘܟܘܢ، ܢܦܠܬܐ ܕܡܛܪܐ، ܐܝܐ ܡܨܝܬܘܢ ܥܒܕܝܬܘܢ ܠܗ ܢܘܩܙܐ ܕܚܕ ܕܡܛܪܐ ܘܬܠܓܐ، ܘܐܢܐ ܦܝܫܝ ܢܦܝܠܐ ܓܘ ܫܘܦܢ̈ܐ ܘܦܪܝܫܐܝܬ ܓܘ ܕܣܬܘܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܘܗܝ ܕܡܥܒܕ ܠܗܝ ܠܡܬܪܨܬܐ، ܐܡܪܝ ܛܠܘܟܘܢ، ܕܡܝܐ ܕܢܗܪ̈ܐ، ܘܗܪ ܗܕܟ ܦܥܘܢ̈ܐ ܕܝܗܝ ܘܡܢ ܐܢܐ ܐܕܫ̈ܐ ܕܡܝܐ ܕܦܝܫ ܠܗ ܡܛܘܪܣܐ ܡܝܐ ܕܢܗܪܐ ܕܕܩܠܬ ܕܐܝܬܠܗ ܚܡܫܐ ܦܥܘܢ̈ܐ، ܘܐܢܐ ܚܡܫܐ ܦܥܘܢ̈ܐ ܕܝܗ ܦܝܫܝ ܡܘܕܟܪܐ ܐܠܘܟܘܢ، ܚܕ ܒܬܪ ܐܚܪܢܐ ܒܫܪܚܚ ܠܗ ܐܠܘܟܘܢ ܟܠ ܚܕ ܡܢ ܕܐܢܐ ܦܥܘܢ̈ܐ ܐܝܟܐ ܝܢܦܠ ܠܢ ܘܟܡܐ ܝܠܗ ܝܘܪܟܐ ܕܝܗ ܘܟܡܐ ܡܢ ܕܐܢܐ ܐܕܫ̈ܐ ܕܡܝܐ ܗܝ ܡܡܛܐ ܠܢܗܪܐ ܕܕܩܠܬ ܟܘܢܫܐ ܫܬܝܐ ܝܠܘܦܢ. ܘܐܟܐ ܐܝܬܠܢ ܡܝ̈ܐ ܥܘܒܝ̈ܐ، طبعا ܚܒܫܝ ܐܢܐ ܡܝ̈ܐ ܥܘܒܝ̈ܐ ܡܢ ܟܡܝܘܬܐ ܕܢܦܠܬܐ ܕܡܛܪܐ، ܘܣܒܒ ܡܙܝܕܝ ܠܗܝ ܐܕܫ̈ܐ ܕܡܝ̈ܐ ܥܘܒܝ̈ܐ، ܘܐܢܐ ܐܕܫ̈ܐ ܕܡܝ̈ܐ ܥܘܒܝ̈ܐ ܡܦܠܚܝ ܠܗܝ ܐܠ ܣܢܝܩܘܬܐ ܕܚܝܘܬܐ ܕܒܪܢܫܐ ܩܐ ܙܪܘܥܬܐ ܘܩܐ، ܗܪ ܗܕܟ ܝܠܘܦܢ ܚܒܝܒ̈ܐ، ܩܐ ܚܝܘܬܐ. ܘܐܢܐ طبعا ܡܝ̈ܐ ܡܬܪܨܝ ܠܢ ܡܢ ܐܢܢܩܝܐ ܕܝܗܢ ܝܠܗܝ ܡܝ̈ܐ ܕܝܡܐ ܘܡܝ̈ܐ ܕܢܗܪ̈ܐ ܗܪ ܗܕܟ ܘܝܡܬ̈ܐ ܝܠܘܦܢ ܚܒܝܒ̈ܐ. ܐܟܐ ܐܝܬܠܗ ܐܗܐ ܐܕܫܐ ܡܢ ܡܝ̈ܐ ܓܪܐ ܐܢܢܩܝܐ ܓܘ ܡܦܪܝܬܐ ܕܣܢܝܩܘܬܐ ܕܒܪܢܫܐ، ܠܐ؟ ܘܐܦ ܠܚܝܘܬܐ، ܝܥܢܝ ܠܐ ܒܣ ܒܪܢܫܐ ܡܦܠܚ ܠܗ ܐܢܐ ܐܕܫ̈ܐ ܕܡܝ̈ܐ ܥܘܒܝ̈ܐ، ܐܦ ܗܝ ܡܦܠܚ ܠܗ ܩܐ ܡܫܬܝܬܐ ܕܚܝܘܬܐ ܝܠܘܦܢ ܚܒܝܒ̈ܐ، ܘܐܦ ܩܐ ܡܫܬܝܬܐ ܕܐܪܥܬܐ ܙܪܘܥܬܢܝܐ. ܐܟܐ ܐܝܬܠܢ ܐܘܐ ܡܢ ܫܡܗܢ ܡܝ̈ܐ ܥܘܒܝ̈ܐ ܝܕܥ ܠܘܟܘܢ، ܘܐܬܐ ܚܙܚ ܡܝ̈ܐ ܫܛܚܝ̈ܐ، ܐܟܐ ܬܟܠܝ ܥܠ ܣܢܝܩܘܬܐ ܕܚܝܘܬܐ ܕܒܪܢܫܐ ܡܢ ܟܕ ܙܪܘܥܬܐ ܘܠܚܝܘܬܐ ܩܐ ܡܫܬܝܬܐ ܕܝܗܢ، ܝܠܘܦܢ ܚܒܝܒ̈ܐ. ܘܐܟܐ ܐܝܬܠܢ ܡܝ̈ܐ ܫܛܚܝ̈ܐ، ܐܬܐ ܚܙܚ ܝܠܘܦܢ ܚܒܝܒ̈ܐ، ܐܢܐ ܐܕܫ̈ܐ ܕܡܝ̈ܐ ܫܛܚܝ̈ܐ ܡܐܝܟܐ ܝܠܗ ܐܬܝܐ ܠܢ ܘܐܝܟܐ ܛܦܣܢܝ ܠܢ. طبعا ܛܦܣܢܝ ܐܢܐ ܡܝ̈ܐ ܫܛܚܝ̈ܐ ܕܐܩܠܝܡܐ ܕܟܘܪܕܣܬܢ ܓܘ ܢܗܪ̈ܐ ܘܝܡܬ̈ܐ، ܐܦ ܐܢܐ ܛܦܣܢܝ ܓܘ ܢܗܪ̈ܐ ܘܝܡܬ̈ܐ. ܐܦ ܐܟܐ ܛܦܣܢܝ ܓܘ ܢܗܪ̈ܐ ܘܝܡܬ̈ܐ. ܐܦ ܐܟܐ ܛܦܣܢܝ ܓܘ ܢܗܪ̈ܐ ܘܝܡܬ̈ܐ، ܝܠܘܦܢ ܛܦܣܢܝ ܓܘ ܢܗܪ̈ܐ ܘܝܡܬ̈ܐ ܡܝ̈ܐ ܫܛܚܝ̈ܐ. ܘܐܟܐ ܐܝܬܠܢ ܓܘ ܐܩܠܝܡܐ ܕܟܘܪܕܣܬܢ ܥܬܝܪܐ ܝܠܗ طبعا ܒܕܐܢܐ ܐܕܫ̈ܐ ܕܢܗܪ̈ܐ، وطبعا ܐܝܬܠܢ ܡܢܕܝ ܩܕܡܝܐ ܝܠܗ، ܡܐܟ ܕܐܡܪܚ ܢܗܪܐ ܕܩܠܬ ܕܐܝܬܠܢ ܐܚܢܝ ܓܘ ܐܘܚܕܢܘܬܐ ܕܥܝܪܩ، ܘܗܪ ܗܕܟ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܘܦܥܘܢ̈ܐ ܕܝܗ طبعا ܐܦ ܐܢܝ ܟܠܗ ܐܢܢܩܝܐ ܝܠܗ ܥܒܪܝ ܥܒܪ ܐܪܥܬܐ ܘܦܥܘܢ̈ܐ ܘܫܕܝ ܓܘ ܢܗܪܐ ܕܩܠܬ. ܘܢܒܥܝ ܡܢ ܓܘ ܬܚܘܒܐ، ܡܐܟ ܕܐܡܪܚ ܕܟܘܪܕܣܬܢ ܕܐܝܪܢ ܘܬܘܪܟܝܐ. ܟܘܪܕܣܬܢ ܕܐܝܪܢ ܘܬܘܪܟܝܐ. طبعا ܐܬܝ ܠܢ ܐܢܐ ܒܟܡܝܘܬܐ ܘܡܦܪܝ ܠܢ 66 ܓܘ ܐܡܐ. ܟܡܝܘܬܐ ܕ66 ܓܘ ܐܡܐ ܡܢ ܟܘܢܫܐ ܕܡܝ̈ܐ ܕܡܦܪܝܐ ܠܗܝ ܓܘ ܫܬܝܐ ܠܢܗܪܐ ܕܩܠܬ. ܝܠܘܦܢ ܚܒܝܒ̈ܐ، ܐܟܐ ܐܘܐ ܝܠܗ واجب ܕܡܝ̈ܐ ܫܛܚܝ̈ܐ ܘܡܝ̈ܐ ܥܘܒܝ̈ܐ. ܐܟܐ ܐܝܬܠܢ ܡܝ̈ܐ ܥܘܒܝ̈ܐ، ܐܝܬܠܢ ܝܠܘܦܢ ܚܒܝܒ̈ܐ، ܡܝ̈ܐ ܥܘܒܝ̈ܐ ܐܟܐ ܐܝܬܠܢ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܦܠܓ ܠܬܪܝܢ ܣܗܡ̈ܐ. ܡܝ̈ܐ ܝܠܘܦܢ ܡܝ̈ܐ ܥܘܒܝ̈ܐ. ܡܝ̈ܐ ܥܘܒܝ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܦܠܓ ܠܬܪܝܢ ܣܗܡ̈ܐ ܐܢܢܩܝ̈ܐ. ܐܬܐ ܚܙܚ ܐܢܐ ܬܪܝ ܣܗܡ̈ܐ ܡܐ ܝܠܗܝ، ܝܠܘܦܢ، ܐܢܐ ܬܪܝ ܣܗܡ̈ܐ ܐܝܬܠܢ. ܐܟܐ ܐܝܬܠܢ ܒܝܪ̈ܐ ܚܕ، ܘܟܗܪܝܙܐ، ܘܐܝܬܠܢ ܬܪܝ ܥܝܢ̈ܐ ܘܢܘܥܐ. ܐܢܐ ܬܪܝ ܝܠܗܝ ܐܕܫ̈ܐ ܕܡܝ̈ܐ ܥܘܒܝ̈ܐ ܕܐܝܬܠܢ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܟܐ ܐܬܚ ܫܩܠܚ ܝܠܘܦܢ ܚܒܝܒ̈ܐ، ܡܥܪܦܚ ܠܗ ܟܠ ܚܕ ܡܢ ܕܐܢܐ ܒܝܪ̈ܐ ܘܟܗܪܝܙܐ. ܐܝܬܠܢ ܠܐܟܐ ܝܠܘܦܢ ܒܝܪ̈ܐ ܝܠܗܝ ܡܢ ܐܘܪ̈ܚܬܐ ܥܬܝܩ̈ܐ، ܝܠܗܝ ܡܢ ܐܘܪ̈ܚܬܐ ܥܬܝܩ̈ܐ ܩܐ ܡܦܠܚܬܐ ܘܦܠܛܬܐ، ܘܩܐ ܡܦܠܚܬܐ ܘܦܠܛܬܐ ܕܡܝ̈ܐ ܥܘܒܝ̈ܐ، ܡܝ̈ܐ ܥܘܒܝ̈ܐ. ܘܕܚܙܝ ܠܗ ܒܝܪ̈ܐ ܕܐܟܝ ܗܘܝ ܓܘ ܐܩܠܝܡܐ، ܓܘ ܐܩܠܝܡܐ ܡܛܠ ܐܝܬܠܢ ܡܦܪܝܬܐ ܣܢܝܩܘܬܐ ܐܢܢܩܝ̈ܐ ܫܟܝܢ̈ܐ. طبعا ܐܘܐ ܝܠܗ تعريف ܝܠܘܦܢ ܕܒܝܪܐ. ܐܬܚ ܚܙܚ ܟܗܪܝܙܐ، ܟܗܪܝܙܐ، تعريف ܬܪܝ. ܝܠܗ ܐܘܪܚܬܐ ܪܒܐ ܥܬܝܩܐ ܐܦ ܐܢܝ، ܝܠܗ ܐܘܪܚܬܐ ܪܒܐ ܥܬܝܩܐ، ܡܦܠܚ ܠܗ ܫܟܝܢ̈ܐ ܓܘ ܩܠܝܡܐ ܠܡܦܠܛܬܐ ܕܡܝ̈ܐ ܥܘܒܝ̈ܐ. ܠܡܦܠܛܬܐ ܕܡܝ̈ܐ ܥܘܒܝ̈ܐ، ܝܠܘܦܢ، ܦܠܛܬܐ ܕܡܝ̈ܐ ܥܘܒܝ̈ܐ. ܘܐܟܐ ܐܝܬܠܢ ܬܪܨܝ ܟܢܘܫܬܐ ܡܢ ܒܝܪ̈ܐ ܘ20 ܡܘܚܕܕ̈ܐ ܡܢܝܢܐ ܡܢ، ܡܐܟ ܕܐܡܪܚ، ܪܘܝܚܐ ܒܝܢܬܝܗܝ ܘܒܘܫ ܒܨܘܪܬܐ ܡܢ 250 ܡܬܪ̈ܐ. ܝܥܢܝ ܐܢܐ 20 ܡܘܚܕܕ̈ܐ ܒܝܢܬܝܗܝ ܘܒܘܫ ܒܨܘܪܬܐ ܝܠܗ ܡܢ 250 ܡܬܪ̈ܐ. 250، ܐܟܐ ܐܝܬܠܢ ܡܬܪ̈ܐ. ܬܪܨܝ ܟܢܘܫܬܐ ܡܢ ܒܝܪ̈ܐ ܘ20 ܡܘܚܕܕ̈ܐ. ܝܥܢܝ ܐܢܐ ܒܝܪ̈ܐ ܘܟܗܪܝܙܐ ܝܐܣܪܝ ܠܢ ܚܕ ܟܢܘܫܬܐ ܒܝܢܬܝܗܝ ܡܘܚܕܕ̈ܐ، ܡܬܪܨܝ ܠܢ تقريبا 250 ܡܬܪ̈ܐ ܝܠܘܦܢ، ܩܕ ܗܘܝ ܡܘܚܕܕ̈ܐ ܐܢܐ ܬܪܝ، ܘܬܪܘܝܗܝ ܐܢܐ ܬܪܝ ܒܝܪ̈ܐ ܘܟܗܪܝܙܐ ܝܡܦܠܛܝ ܠܗܝ ܡܢ ܡܝ̈ܐ ܥܘܒܝ̈ܐ. ܝܥܢܝ ܩܡ ܦܠܛܐ، ܢܝܫܐ ܕܝܗܝ ܝܠܗ ܩܡ ܦܠܛܐ ܕܡܝ̈ܐ ܥܘܒܝ̈ܐ. ܐܝܢܐ ܐܬܐ ܠܢ ܫܘܐܠܐ، ܢܝܫܐ، ܐܟܐ ܐܝܬܠܢ ܢܝܫܐ ܡܢ، ܐܘܐ ܫܘܐܠܐ ܝܠܘܦܢ، ܢܝܫܐ ܡܢ ܒܝܪ̈ܐ ܟܗܪܝܙܐ ܓܘ ܐܩܠܝܡܐ ܟܘܪܕܣܬܢ ܥܝܪܩ ܝܠܗ، ܡܐ ܡܢܕܝ ܝܠܗ؟ ܦܠܛܬܐ ܕܡܝ̈ܐ ܥܘܒܝ̈ܐ. ܝܥܢܝ ܐܬܐ ܠܢ ܫܘܐܠܐ ܝܠܘܦܢ ܚܒܝܒ̈ܐ، ܢܝܫܐ ܡܢ ܒܝܪ̈ܐ ܘܟܗܪܝܙܐ ܓܘ ܐܩܠܝܡܐ ܕܟܘܪܕܣܬܢ ܡܐ ܝܠܗ؟ ܬܡܠܝ ܠܘܟܘܢ ܦܠܛܬܐ ܕܡܝ̈ܐ ܫܛܚܝ̈ܐ، ܡܝ̈ܐ ܥܘܒܝ̈ܐ، ܡܝ̈ܐ ܕܢܗܪܐ ܕܕܩܠܬ، ܥܘܕܝܡ، ܣܝܪܘܢ، ܡܐ ܒܬ ܐܡܪܝܬܘܢ؟ ܒܬ ܐܡܪܝܬܘܢ ܐܚܬܘܢ ܠܐܟܐ ܦܠܛܬܐ ܕܡܝ̈ܐ ܥܘܒܝ̈ܐ. ܦܘܪܡܐ ܠܘܟܘܢ ܝܠܘܦܢ ܚܒܝܒ̈ܐ. ܐܬܚ ܚܙܚ ܠܐܟܐ ܐܝܬܠܢ ܥܝܢ̈ܐ ܘܢܘܥ̈ܐ. ܐܟܐ ܥܝܢ̈ܐ ܘܢܘܥ̈ܐ ܗܘܝܬܘܢ ܚܙܝܐ ܠܗܝ، ܟܠܗ ܝܠܘܦܢ ܝܕܥܝ ܡܐ ܝܠܗ ܥܝܢܬܐ ܘܡܐ ܝܠܗ ܢܘܥ̈ܐ. طبعا ܚܙܝܬܘܢ ܠܗܝ ܓܘ ܕܫܘܦܢ̈ܐ ܕܐܣܩܝܬܘܢ ܓܘ ܕܡܬܘܬܐ ܐܝܬ، ܓܘ ܫܘܦܢ̈ܐ ܛܘܪ̈ܝܐ ܐܝܬ ܐܢܐ ܥܝܢ̈ܐ ܘܢܘܥ̈ܐ. ܐܬܚ ܚܙܚ ܠܐܟܐ ܥܝܢ̈ܐ ܘܢܘܥ̈ܐ ܝܠܗܝ ܪܡܘܝܬܐ ܘܟܦܘܝܬܐ، ܐܟܐ ܐܝܬܠܢ طلاب، ܪܡܘܝܬܐ ܘܟܦܘܝܬܐ. ܐܟܐ ܐܝܬܠܢ ܙܕܝܪ̈ܐ ܥܠ ܫܛܚܐ، ܙܕܝܪ̈ܐ ܥܠ ܫܛܚܐ ܕܐܪܥܐ. ܙܕܝܪ̈ܐ ܥܠ ܫܛܚܐ ܕܐܪܥܐ. ܘܕܝܠܝܬܐ ܓܝܘܠܘܓܝܐ، ܘܕܝܠܝܬܐ ܓܝܘܠܘܓܝܐ. ܐܟܐ ܐܝܬܠܢ ܡܛܝ، ܝܥܢܝ ܡܛܠܝ ܚܕ ܓܪܐ، ܓܪܐ ܓܘ ܥܝܢ̈ܐ ܘܢܘܥ̈ܐ ܓܘ ܐܩܠܝܡܐ. طبعا ܐܝܬܠܗܝ ܚܕ ܛܐܠܬܐ ܕܓܪܐ ܓܘܪܐ ܓܘ ܐܩܠܝܡܐ. ܘܐܟܐ ܐܝܬܠܢ ܡܟܣܝ ܠܗ ܥܝܢ̈ܐ ܘܢܘܥ̈ܐ طبقة ܥܠܝܐ ܒܡܝܐ. ܘܡܟܣܝ ܠܗ ܥܝܢ̈ܐ ܘܢܘܥ̈ܐ ܚܕܐ طبقة ܥܠܝܐ ܡܢ ܡܝܐ. طبعا ܗܪ دائما مستمر ܝܗܘܝ ܡܝܐ ܕܝܗܝ. ܘܐܝܬܠܗܝ ܓܪܐ ܩܐ ܚܘܦܛܐ، ܘܐܝܬܠܗܝ ܓܪܐ ܓܘܪܐ ܠܚܘܦܛܐ، ܠܚܘܦܛܐ ܓܘ ܦܠܚܬܐ ܥܘܡܪܢܐ ܥܘܡܪܢܐ ܕܐܩܠܝܡܐ. ܘܐܝܬܠܢ ܡܢ ܐܢܢܩܝ̈ܐ ܥܝܢ̈ܐ ܘܢܘܥ̈ܐ ܓܘ ܐܩܠܝܡܐ ܟܘܪܕܣܬܢ، ܥܝܪܩ. ܐܬܚ ܚܙܚ ܡܢ ܐܢܢܩܝ̈ܐ ܝܠܘܦܢ ܕܐܢܐ ܥܝܢ̈ܐ ܘܢܘܥ̈ܐ. ܐܝܬܠܢ ܢܘܥܐ ܕܒܢܝ ܚܝܠܢ ܚܕ، ܢܘܥܐ ܕܒܢܝ ܚܝܠܢ ܬܪܝ، ܐܝܬܠܢ ܫܝܚ ܒܠܟܢ، ܫܝܚ ܒܠܟܢ، ܬܠܬܐ ܐܝܬܠܢ ܫܘܝܣܘܪ. ܝܠܘܦܢ ܐܟܐ ܐܝܬܠܢ ܐܢܐ ܥܝܢ̈ܐ ܘܢܘܥ̈ܐ. ܐܬܚ ܫܪܚܚ ܠܗ ܐܠܘܟܘܢ ܚܕܐ ܓܗܐ ܐܚܪܬܐ ܝܠܘܦܢ ܚܒܝܒ̈ܐ. ܡܝ̈ܐ ܥܒܝ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܦܠܓ ܠܬܪܝ ܣܗܡ̈ܐ ܐܢܢܩܝ̈ܐ. ܐܝܬܠܢ ܒܝܪ̈ܐ ܘܟܗܪܝܙ̈ܐ. ܒܝܪ̈ܐ ܝܠܗ ܐܘܪ̈ܚܬܐ ܐܢܝ ܒܘܫ ܥܬܝܩ̈ܐ ܩܐ ܡܦܠܛܬܐ ܕܡܝ̈ܐ ܥܒܝ̈ܐ ܓܘ ܐܩܠܝܡܐ، ܘܡܦܪܝܢܘܬܐ ܣܢܝܩܘܬܐ ܐܢܢܩܝ̈ܐ ܫܟܝܢ̈ܐ. ܝܥܢܝ ܒܪܢܫܐ ܣܢܝܩܐ ܝܠܗ ܠܕܐܢܐ ܐܟܝ ܕܡܝ̈ܐ ܥܒܝ̈ܐ ܩܐ ܕܣܢܩ ܐܠܝܗܝ ܠܙܪܘܥܬܐ، ܠܬܪܒܝܬܐ ܕܚܝܘܬܐ، ܠܚܝܘܬܐ ܕܝܘܡܝܬܐ. ܗܪ ܗܕܟ ܟܗܪܝܙ̈ܐ ܐܝܬܠܗ ܐܦ ܐܢܝ ܝܠܗ ܐܘܪ̈ܚܬܐ ܥܬܝܩ̈ܐ ܠܡܦܠܚܬܐ ܕܝܗܝ ܘܡܦܠܛܬܐ ܕܫܟܝܢ̈ܐ ܠܡܝ̈ܐ ܥܒܝ̈ܐ. طبعا ܒܝܪ̈ܐ ܘܟܗܪܝܙ̈ܐ ܬܪܘܬܢܝ ܐܢܐ ܬܪܝ ܐܣܪܝ ܡܘܚܕܕܐ ܩܐ ܡܦܠܛܬܐ ܕܐܢܐ ܐܟܝ ܕܡܝ̈ܐ، وطبعا ܬܪܨܝ ܒܟܢܘܫܬܐ ܪܒܐ ܒܐܘܪܚܐ تقريبا ܟܡܐ ܐܢ ܗܘܝ ܐܣܝܪ̈ܐ ܐܢܐ ܬܪܝ ܡܘܚܕܕܐ، ܝܥܢܝ ܚܕ ܗܘܝܐ ܚܕ حلقة وصل ܒܝܢܬܝܗܝ ܠ250 ܡܝܬܪ̈ܐ. ܝܥܢܝ ܕܐܣܪܝ ܒܝܪ̈ܐ ܘܟܗܪܝܙ̈ܐ ܒܕܐܘܐ عدد. ܘܢܝܫܐ طبعا ܐܝܐ ܕܒܝܪ̈ܐ ܘܟܗܪܝܙ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ ܝܠܗ، ܡܪܝ ܛܠܚ ܐܢ ܐܬܐ ܠܢ سؤال، ܝܠܗ ܡܦܠܛܬܐ ܕܡܝ̈ܐ ܥܒܝ̈ܐ. ܬܪܘܬܢܝ هدف ܕܝܗܝ ܡܐ ܡܢܕܝ ܝܠܗ؟ ܩܕ ܡܦܠܛܝ ܡܝ̈ܐ ܥܒܝ̈ܐ. ܐܟܐ ܐܝܬܠܢ ܝܠܘܦܢ ܚܒܝܒ̈ܐ ܥܝܢ̈ܐ ܘܢܘܥ̈ܐ، ܟܠܢ ܝܕܥܚ ܥܝܢ̈ܐ ܘܢܘܥ̈ܐ ܘܚܙܝܐ ܠܗ ܓܘ ܫܘܦܢ̈ܐ ܓܘ ܡܬܘܬ̈ܐ، ܐܝܬܠܢ ܓܘ ܫܘܦܢ̈ܐ ܛܘܪ̈ܝܐ. ܐܟܐ ܐܝܬܠܢ ܪܡܘܝܬ̈ܐ طبعا ܘܟܘܦܘܝܬ̈ܐ، ܐܢܐ ܡܘܥܒܕ ܠܝ ܩܕ ܗܘܝ ܠܢ ܥܝܢ̈ܐ ܘܢܘܥ̈ܐ. ܕܐܠܘܟܘܢ ܝܠܘܦܢ ܪܡܘܝܬ̈ܐ ܘܟܘܦܘܝܬ̈ܐ ܥܒܕ ܠܝ ܩܐ ܡܬܪܨܬܐ ܕܥܝܢ̈ܐ ܘܢܘܥ̈ܐ، ܘܐܢܐ ܝܠܗ ܐܣܝܪ̈ܐ ܥܠ، ܡܚ ܙܕܝܪܐ ܝܠܗ ܥܠ ܫܛܚܐ ܕܐܪܥܐ ܘܕܝܠܝܬ̈ܐ ܓܝܘܠܘܓܝ̈ܐ، ܐܦ ܐܢܝ ܐܝܬܠܗ ܚܕ ܓܪܐ ܐܢܢܩܝܐ ܩܐ ܥܝܢ̈ܐ ܘܢܘܥ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ. ܡܐ ܡܟܣܐ ܝܠܗ ܝܠܘܦܢ ܚܒܝܒ̈ܐ ܐܢܐ ܐܟܝ ܕܥܝܢ̈ܐ ܘܢܘܥ̈ܐ؟ ܡܟܣܝ ܠܗ ܚܕ طبقة ܪܒܐ ܡܢ ܡܝ̈ܐ، ܝܥܢܝ ܚܙܚ ܠܗ دائما ܡܝ̈ܐ ܕܝܗܝ ܠܐ ܩܛܥܝ، مستمر ܗܘܝ ܠܢ. ܦܐ ܐܟܐ ܐܝܬܠܢ، طبعا ܐܝܬܠܗ ܚܕ ܓܪܐ ܠܚܘܦܛܐ ܥܘܡܪܝܐ ܩܐ ܐܩܠܝܡܐ ܘܐܢܢܩܝܐ ܕܥܝܢ̈ܐ ܘܢܘܥ̈ܐ ܝܠܘܦܢ ܚܒܝܒ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ ܐܝܬܠܢ ܢܘܥ̈ܐ ܕܒܢܝ ܚܝܠܢ، ܘܐܝܬܠܢ ܫܝܚ ܒܠܟܢ، ܘܐܝܬܠܢ ܫܘܣܪ. ܐܝܐ ܐܝܬܠܢ ܐܟܝ ܕܐܢܐ ܫܡܢ̈ܐ ܕܐܢܐ ܥܝܢ̈ܐ ܘܢܘܥ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܝܠܘܦܢ ܚܒܝܒ̈ܐ. ܐܟܐ ܥܒܕܝܬܘܢ ملاحظة ܐܠܐ ܕܝܗ ܐܢܐ ܡܢܕܝܢ̈ܐ ܟܬܒܝܬܘܢ ܠܗܝ ܟܣܠܝܟܘܢ ܝܠܘܦܢ ܩܐ ܕܠܐ ܡܢܫܝܬܘܢ ܠܗܝ. ܘܗܪ ܗܕܟ ܐܟܐ ܐܝܬܠܢ ܝܠܘܦܢ ܚܒܝܒ̈ܐ، ܦܠܓܝ ܡܝ̈ܐ ܥܒܝ̈ܐ ܠܬܪܝܢ ܦܢܝܬ̈ܐ، ܡܝ̈ܐ ܥܒܝ̈ܐ ܦܠܓܝ ܠܢ ܠܬܪܝܢ ܦܢܝܬ̈ܐ، ܕܗܒ ܟܬܒܚ ܠܗ ܠܘܟܘܢ ܐܠ ܠܘܚܐ. ܐܟܐ ܐܝܬܠܢ ܦܠܓܝ، ܫܘܐܠܐ ܐܝܬܠܢ ܝܠܘܦܢ، ܦܠܓܝ ܡܝ̈ܐ ܥܒܝ̈ܐ ܓܘ ܐܩܠܝܡܐ ܟܘܪܕܣܬܢ ܥܝܪܩ ܠܬܪܝܢ ܦܢܝܬ̈ܐ ܐܢܢܩܝ̈ܐ. ܐܬܚ ܚܙܚ ܠܗ ܦܢܝܬܐ ܩܕܡܝܬܐ، ܐܝܟܐ ܛܦܣܢܐ ܠܢ، ܦܢܝܬܐ ܩܕܡܝܬܐ، ܐܬܚ ܚܙܚ ܠܢ ܐܝܟܐ ܛܦܣܢܐ ܠܢ، ܦܢܝܬܐ ܛܘܪܝܬܐ ܥܠܝܬܐ، ܦܢܝܬܐ ܛܘܪܝܬܐ، ܡܨܝܬܘܢ ܚܙܝܬܘܢ ܠܗ ܓܘ ܟܬܒܐ ܝܠܘܦܢ، ܟܬܒܝܬܘܢ ܠܗ ܐܘܐ ܫܘܐܠܐ ܐܠܗ، ܦܢܝܬܐ ܛܘܪܝܬܐ ܥܠܝܬܐ، ܘܫܡܗܐ، طبعا ܝܕܥܝܬܘܢ أكيد ܦܪܝܘܬܐ ܕܡܝ̈ܐ ܥܒܝ̈ܐ، ܘܒܣܝܡܘܬܝܗܝ، ܘܒܣܝܡܘܬܝܗܝ، ܘܒܨܘܪܘܬܝܗܝ ܠܚܒܫܬܐ ܕܚܦܪ̈ܐ. ܝܥܢܝ ܠܝܬ ܚܦܪ̈ܐ ܓܘܝܗܝ ܝܠܘܦܢ، ܡܝ̈ܐ طبيعي ܝܠܗܝ. نقطة ܬܪܝ ܐܝܬܠܢ، ܐܝ نقطة ܩܕܡܝܬܐ ܝܠܗ. ܚܒܫܐ ܦܢܝܬܐ، ܚܒܫܐ، ܦܢܝܬܐ. ܘܒܣܝܡܘܬܐ ܕܡܝܐ. ܝܠܘܦܢ ܒܣܝܡܘܬܐ ܕܡܝܐ. ܒܘܫ ܒܨܘܪܐ ܝܠܗ، ܒܘܫ ܒܨܘܪܐ ܝܠܗ ܡܢ ܦܢܝܬܐ ܩܕܡܝܬܐ. ܝܥܢܝ ܐܝܐ ܦܢܝܬܐ ܕܐܝܬ ܓܘܗ ܕܝܗ ܦܢܝܬܐ ܛܘܪܝܐ ܥܠܝܐ ܝܠܘܦܢ. ܐܟܐ ܐܡܪܝ ܛܠܘܟܘܢ ܐܝܐ ܦܢܝܬܐ ܡܝܐ ܥܘܒܝܐ ܦܠܓܝ ܠܢ ܠܬܪܝ ܦܢܝܬ̈ܐ، ܝܥܢܝ ܬܪܝ ܫܘܦܢ̈ܐ ܐܝܬܠܢ ܡܝܐ ܥܘܒܝܐ. ܡܢܕܝ ܩܕܡܝܐ ܐܝܬܠܢ ܦܢܝܬܐ ܛܘܪܝܬܐ ܥܠܬܐ، ܫܡܐ، ܡܝܐ ܕܝܗܢ ܒܫܡܐ ܕܗܘܝ ܡܝܐ ܒܣܝܡܐ. ܘܒܨܘܪܘܬܐ طبعا ܕܚܦܪܐ ܠܝܬܠܢ ܫܚܬܐ ܓܘܗ، ܠܝܬܠܢ ܚܦܪܐ ܓܘܗܢ، ܦܐ ܡܝܐ ܨܦܝܝ ܗܘܝ ܠܢ ܐܢܐ ܡܝܐ ܘܗܘܝ ܟܝܢܝܐ، طبيعي ܗܘܝ. طبعا ܟܠܗ ܐܟܝ ܕܡܝܐ ܐܝܬܠܢ ܝܠܗ ܟܝܢܝܐ، ܒܣ ܐܟܐ ܐܢܐ ܡܝܐ ܠܝܬ ܫܚܬܐ ܓܘܗ، ܒܘܬ ܗܕܟ ܗܘܝ ܒܘܫ ܟܝܢܝܐ. ܚܒܫܐ، ܦܢܝܬܐ ܘܒܣܝܡܘܬܐ ܕܡܝܐ، ܐܝ نقطة ܬܪܝ، ܓܘ ܚܕܟܡܐ ܦܢܝܬ̈ܐ ܐܝܬܠܢ ܐܢܐ ܐܟܝ ܕܡܝܐ، ܒܣ ܐܢܐ ܡܝܐ ܝܗܘܝ ܒܘܫ ܒܨܘܪܐ ܡܢ ܦܢܝܬܐ ܩܕܡܝܬܐ. ܠܐ ܝܠܗ ܡܚܕܢ ܦܢܝܬܐ ܩܕܡܝܬܐ، ܐܢܐ ܐܟܝ ܕܡܝܐ ܕܝܗܢ ܝܠܘܦܢ ܚܒܝܒ̈ܐ.